ܫܠܡܐ ܡܠܦܢܐ ܓܒܪܝܐܝܠ. ܫܝܢܐ ܘܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ، ܟܬܠܝ ܠܗ ܫܘܐܠܐ ܚܕܬܐ ܐܕܝܘܡܐ. ܝܐ. ܟܐ ܚܙܢܐ ܗܕܟܐ ܓܠܒܐ ܦܐܫ ܕܟܐ ܪܚܡܬ ܐ ܟܠܝܦܢ̈ܝ ܕܘ YouTube ܘܟܝܬܐ ܚܣܪܐ ܕܓܠܒܐ ܕܟܐ ܪܚܡܬ ܠܗ ܘܐܝ ܚܘܒܝܕܘܟ ܙܝܕ ܠܗ ܦܐܠܐ ܘܒܥܘܝܢܐ ܕܚܙܢܐ ܐܘ ܪܢܝܕܘܟ ܥܠ ܐܝ ܚܣܪܝܐ ܦܩܘܕ. ܐܚܘܢܐ ܕܢܝܐܝܠ، ܥܠ ܐ ܟܠܝܦܢ̈ܝ ܕܟܐ ܡܢܚܬܝܢܢ ܒܘ YouTube، ܘܒܝ ܢܥܡܐ ܕܐܠܗܐ ܘܒܘ ܚܝܠܐ ܕܐܠܗܐ ܘܒܘ ܚܝܠܝܕܘܟ، ܒܝ ܚܣܪܬܐ ܕܟܡܝܢܐ ܠܗ ܐܝ ܚܣܪܐ ܕܥܝܣܐ ܕܢܚܐ ܒܘ YouTube. ܕܢܚܬ ܓܠܒܐ ܟܠܝܦܬ ܠܬܡܐ، ܘܐܢܐ شخصي ܕܝܕܝ تقريبا ܟܠ ܝܘܡܐ ܟܐ ܚܝܢܐ ܡܢ ܐܬܝ ܚܕܬܐ ܠܐܝ ܚܣܪܐ ܕܥܝܣܐ ܕܢܚܐ ܒܘ YouTube، ܘܦܨܝܚܘܝܐ ܢܐ ܓܠܒܐ ܒܘ ܫܘܓܠܢܐ ܕܟܡܝܣܡ ܒܘ ܚܝܠܐ ܕܐܠܗܐ ܘܒܘ ܚܝܠܝܕܘܟ. ܘܒܝ ܚܣܪܐ ܕܥܝܣܐ ܕܢܚܐ ܗܠ ܐܕܝܐ ܟܐ ܡܬܝܩܢܐ حوالي 800 ܟܠܝܦܐ ܕܢܚܬ، ܘܟܐ ܒܥܢܐ ܕܐܡܪܢܐ ܐܘ ܕܘܪܐ ܕܐ ܟܠܝܦܢ̈ܝ ܒܘ ܥܡܐ ܣܘܪܝܝܐ ܗܢܝ ܝܢܐ ܐܚܘܢܐ ܕܢܝܐܝܠ. ܐܚܐ ܓܢܝ ܕܟܘܢ ܓܠܒܐ ܐܝ ܦܨܝܚܘܬܐ ܕܘ ܥܡܐ ܣܘܪܝܝܐ، ܕܟܐ ܡܢܚܬܬܐ ܒܝ ܚܣܪܐ ܕܥܝܣܐ ܕܢܚܐ، ܓܠܒܐ ܥܡܐ ܣܘܪܝܝܐ ܘܥܠܝܡ̈ܐ ܘܥܠܝܡܬ̈ܐ ܘܢܫ̈ܐ ܘܐܗܠ، ܡܪ̈ܐ ܘܡܪܬ̈ܐ ܕܟܐ ܚܙܢ ܚܕܕܐ، ܒܚܦܠܬ، ܒܡܫܬܐܘܬܐ ܘܒܥܡܕܐ، ܗܢܐ ܟܐ ܒܐ ܦܨܝܚܘܬܐ ܓܠܒܐ ܠܘ ܥܡܐ. ܝܐ. ܘܐ ܟܠܝܦܢ̈ܝ ܟܐ ܡܚܘܢܣܬܢܐ ܐܘ تاريخ ܕܘ ܥܡܐ ܣܘܪܝܝܐ بواسطة ܕܐ ܣܘܪܝܝܐ ܕܟܐ ܝܠܦܝ ܐܘ ܠܫܢܬܐ، ܘܕܟܐ ܝܠܦܝ ܐ عادܬܐ، ܘܕܟܐ ܚܙܢ ܐܘ ܐܗܠܬܐ، ܗܪܟܐ ܒܝ ܚܣܪܬܐ ܟܐ ܗܘܐ ܙܢܓܢܐ ܓܠܒܐ ܪܒܬܐ ܠܘ ܥܡܐ ܣܘܪܝܝܐ. ܘܒܬܪ ܡܝܐ ܓܠܒܐ ܩܘܪܒܐ ܐܠܗܝܐ ܕܢܚܬ ܠܬܡܐ ܠܐܝ ܚܣܪܐ ܕܥܝܣܐ ܕܢܚܐ، ܟܠܗ ܨܠܘܬܐ ܘܓܠܒܐ ܢܫ̈ܐ ܕܟܐ ܝܠܦܝ ܢܚܠܐ، ܕܟܐ ܝܠܦܝ ܩܘܠܐ، ܕܟܐ ܝܠܦܝ عادة ܕܝ ܨܠܘܬܐ، ܟܐ ܚܙܢ ܡܢ ܐܒܗܬܝܕܢ ܐ ܟܫܝܪ̈ܐ ܐܝܢܐ ܩܕ ܟܐ ܡܨܠܢ، ܘܟܐ ܝܠܦܝ عادة ܕܝ ܨܠܘܬܐ، ܘܟܐ ܩܪܒ ܠܒܝܗ ܠܝ ܐܠܗܘܬܐ ܙܬܪ. ܘܒܬܪ ܟܐܢܐ ܡܝܐ ܐܚܘܢܐ ܕܢܝܐܝܠ، ܓܠܒܐ جنازة ܕܣܬܢܐ ܕܟܐ ܡܚܘܬܘ ܬܡܐ ܒܘ YouTube ܐܘ، ܐ ܢܫ̈ܐ ܟܐ ܚܙܢ ܐ مناسبة ܕܝ ܚܙܝܢܘܬܐ ܣܬܢܐ، إنه ܐܘ ܡܘܬܐ ܐܚܢܐ ܐ ܢܫ̈ܐ ܗܪܟܐ ܒܝ ܐܪܥܐ ܟܐ ܚܙܝܢܐ ܠܗ ܝܘܩܪܐ ܓܠܒܐ، ولكن ܗܝ ܘܪܕܘܝܐ ܠܡܪܢ ܝܫܘܥ ܡܫܝܚܐ. ܒܐܝ ܕܪܒܐ ܐܝ ܘܠܕܐ ܒܦܨܝܚܘܬܘܝܐ، ܐܘ ܡܘܬܐ ܣܬܐ ܐܝܢܐ ܩܐ ܚܕܙܐ ܠܝ ܡܠܟܘܬܐ، ܒܦܨܝܚܘܬܘܝܐ ܚܟܡ ܝܘܠܕ ܐܝܢܐ ܩܝܐ ܒܝ ܡܠܟܘܬܐ. ܘܐܝܢܐ ܩܕ ܐܘ ܥܕܐ ܚܟܡ ܝܘܠܕ، ܟܡ ܝܘܠܕ ܚܐ ܒܝ ܐܪܥܬܐ، ولكن ܐܝܢܐ ܩܐ ܚܕܙܐ ܓܒܘ ܡܪܝܐ ܐܠܗܝܕܐ، ܚܟܡ ܝܘܠܕ ܒܝ ܡܠܟܘܬܐ، ܐܝ ܦܨܝܚܘܬܐ ܪܒܬܐ أصلا حقيقي ܬܡܘܝܐ. ܘܓܠܒܐ ܢܫ̈ܐ ܣܬܐ ܕܟܐ ܚܙܢ ܐ جنازة ܒܘ YouTube ܒܝ ܚܣܪܐ ܕܥܝܣܐ ܕܢܚܐ، ܟܐ ܡܬܝܩܢܐ ܥܡ ܕܟܐ ܡܚܙܢܝ، ܓܠܒܐ ܢܫ̈ܐ ܣܬܢܐ ܟܐ ܡܦܨܚܝ. ܒܬܪ ܡܝܐ ܐܚܘܢܐ ܕܢܝܐܝܠ، ܐܘ ܡܕܐ ܕܟܐ ܚܙܢܐ ܒܥܝܣܐ ܕܢܚܐ ܒܝ ܚܣܪܐ ܕܘ YouTube، ܫܦܝܥܝ 600,000 نقاد ܕܘ ܥܡܐ ܕܦܬܚ ܠܗ ܐܘ ܬܪܥܐ ܕܝ ܚܣܪܬܐ ܕܘ YouTube، ܕܥܒܝܪܝ ܠܗ ܘܢܦܝܩܝ. ܘܝܥܢܝ ܗܢܐ ܡܢܝܢܐ ܓܠܒܐ ܪܒܘܝܐ، ܗܫ ܐ ܬܪܬܝ ܫܢܝܕܐ ܠܐ ܟܡܝܠܝ، ܐܘ ܫܘܓܠܐ ܪܒܢܐ ܕܗܘܝ ܐܝܒܐ، ܘܓܠܒܐ ܚܒܪ̈ܐ ܣܘܪܝܝܐ ܝܢܐ، ܘܓܠܒܐ ܙܡܪܝܬܐ ܣܘܪܝܝܐ ܝܢܐ، ܘܓܠܒܐ ܩܘܠܐ ܣܘܪܝܝܐ ܝܢܐ، ܘܓܠܒܐ ܨܠܘܬܐ ܣܘܪܝܝܐ ܝܢܐ، ܘܓܠܒܐ اجتماعات ܣܘܪܝܝܐ ܝܢܐ، ܗܢܐ ܟܠܗ ܗܘܝ ܙܢܓܢܐ ܠܘ ܥܡܐ ܣܘܪܝܝܐ ܐܚܘܢܐ ܕܢܝܐܝܠ. ܒܬܪ ܟܐܢܐ ܡܝܐ ܗܘܝ ܙܕܡܐ 110 ܫܩܣܬ، إنسانا ܕܗܕܡܐ ܒܝ ܚܣܪܐ ܕܥܝܣܐ ܕܢܚܐ ܒܘ ܥܡܐ ܕܒܪܝܬܐ ܟܘܠܗ̇. ܒܬܪ ܡܩܐ ܫܘܓܠܢܢܝ ܕܡܠܝ ܥܠܝܐ ܐܚܘܢܐ ܕܢܝܐܝܠ، ܗܬ ܐܝ ܫܟܨܝܬܘܟ، ܐܝ ܓܝܪܐ ܛܒܬܝܐ ܕܝܕܘܟ، ܐܝ ܚܘܒܝܐ ܕܝܕܘܟ ܠܝ ܣܘܪܝܝܘܬܐ، ܐܝ ܗܝܡܢܘܬܝܐ ܕܝܕܘܟ ܠܝ ܥܕܬܐ، ܐܝ ܣܟܝܬܝܐ ܕܝܕܘܟ ܠܝ ܢܫܘܬܐ. ܡܘܬܐ ܕܣܥܝܐ ܕܡܚܬܠܘܟ ܥܠ ܐ ܟܠܝܦܢܝ، ܗܘܠ ܕܡܢܚܬܝܠܘܟ ܟܠܗ ܠܘ YouTube، ܓܠܒܐ ܫܘܓܠܐ ܪܒܐ ܝܐ ܥܡ ܣܪ̈ܛܬܐ ܘܥܡ ܙܒܢܐ ܘܥܡ ܚܘܒܐ ܘܥܡ ܓܝܪܐ ܘܥܡ إنسانية، ܥܡ ܢܝܫܐ ܕܡܥܡܪܬ ܐܝ ܣܘܪܝܝܘܬܐ ܐܚܘܢܐ ܕܢܝܐܝܠ. ܟܐ ܛܠܒܢܐ ܡ ܐܠܗܐ ܕܐܠܗܐ ܒܫܟܠܢܝ ܟܠܗ ܡܥܡܪ ܚܝܝܕܘܟ ܒܝ صحة، ܒܝ ܚܘܒܐ ܘܒܝ ܗܝܡܢܘܬܐ ܘܒܝ ܡܠܟܘܬܐ. ܒܬܪ ܡܐܝܐ ܐܚܘܢܐ ܕܢܝܐܝܠ، ܣܡܠܘܟ ܐܘ ܥܡܐ ܣܘܪܝܝܐ ܙܢܓܝܢ ܒܫܘܓܠܢܢܝ ܓܠܒܐ. ܕܗܘܝ ܐܘ ܠܫܢܬܐ ܙܢܓܝܢ، ܕܗܘܝ ܐܘ ܬܐܪܝܟܬܐ ܙܢܓܝܢ، ܕܗܘܝ ܐܘ ܕܝܢܬܐ ܙܢܓܝܢ ܒܘ ܟܠܝܦܢܐ ܕܟܐ ܡܢܚܬܬܐ ܒܝ ܚܨܪܐ ܕܘ YouTube. ܘܐ ܣܘܪ̈ܝܝܐ ܟܐ ܡܫܟܪܝܠܘܟ، ܐܢܐ ܚܕ ܡܢܗ، ܟܐ ܡܫܟܪܝܢܐ ܐܚܘܢܝܢܐ ܕܢܝܐܝܠ ܒܘܕܩ، ܕܟܬܝܐ ܡܘܫܪܫܐ ܕܝ عائلة ܕܒܝ ܥܝܣܐ ܕܢܚܐ، ܘܐܝ عائلة ܟܠܗ̇ ܕܟܬܝܐ ܡܫܬܪܟܬܐ ܒܘ ܫܟܠܢܐ ܘܫܡܝܕܐ، ولكن ܐܘ ܚܝܠܐ ܪܒܐ ܒܢ ܐܝܕܢܟ ܕܝܕܘܟ ܐܢ ܢܕܝܦܐ ܟܘܝܐ ܐܚܘܢܐ ܕܢܝܐܝܠ. ܥܠ ܐܘ ܡܝܕܢܐ ܟܐ ܒܥܝܢܐ ܕܡܝܢܐ ܗܘܝ ܡܥܕܪܢܘܬܐ ܓܠܒܐ ܐܝ ܚܨܪܬܐ ܠܝ ܥܕܬܐ ܣܘܪܝܝܬܐ، ܘܗܘܝ ܡܥܕܪܢܘܬܐ ܠܣܘܪܝܝܐ ܣܐܬ، ܘܗܘܝ ܣܢܐ ܓܠܒܐ ܡܥܕܪܢܘܬܐ ܠܘ ܥܡܐ ܣܘܪܝܝܐ بشكل عمومي، ܘܗܢܐ ܚܝܠܐ ܓܠܒܐ ܪܒܐ ܝܐ ܕܡܢܚܬܠܘܟ ܒܘ internet ܘܐܘ ܥܡܐ ܕܒܪܝܬܐ ܡܐ ܐܘܣܬܪܠܝܐ ܗܘܠ ܕܡܛܐ ܠܘ ܥܝܪܩ ܟܐ ܚܝܪܝ ܝܒܐ. ܙܢܓܢܐ ܓܠܒܐ ܪܒܬܐ ܝܐ، ܘܒܝ ܚܨܪܐ ܕܥܝܣܐ ܕܢܚܐ ܠܝܬܐ ܡܕܐ ܒܛܝܠܐ. ܐܠܐ ܟܠ ܡܕܐ ܕܝܢܐ ܘܬܐܪܝܟ ܘܠܫܢܐ ܘܚܘܒܐ ܘܓܢܙܬ ܘܨܘܡܐ ܘܨܠܘܬܐ ܘܚܕܝܘܬܐ ܘܝܠܦܢܐ ܕܝ ܣܘܪܝܝܘܬܐ. ܘܐ ܡܕܢܢܝ ܟܠܗ ܕܡܦܬܠܘܟ ܐ ܣܥܝܕܘܟ ܠܐ ܡܕܢܐ ܛܘܢܝ، ܟܐ ܡܬܝܩܢܐ ܡܢܚܬܠܘܟ ܐܓܪܐ ܪܒܐ ܓܠܒܐ ܡܐ ܚܝܝܕܘܟ ܠܘ ܥܡܐ ܣܘܪܝܝܐ، ܙܘܕ ܡܐ ܓܠܒܐ ܢܫ̈ܐ مسؤولين ܕܟܐ ܝܬܒܝ ܥܠ ܐ ܟܪܣܝ ܘܕܠܟܐ ܣܝܡܝ ܬܡ ܡܕܐ ܘܗܬ ܦܪܨܘܦܐ privat ܠܬܬ مسؤول ܥܠ ܬܡ ܡܕܐ ܘܟܐ ܣܝܡܬ ܟܠ ܡܕܐ، ܘܗܬܐ نعمة ܡܐ ܐܠܗܐ ܝܐ ܢܚܝܬܐ ܐܠܘܟ. ܕܢܫ̈ܐ ܠܟܐ ܛܠܒ ܡܢܘܟ ܐ ܫܘܓܠܢܢܝ ܟܐ ܫܘܓܠܬܐ. ܢܫ̈ܐ ܠܟܐ ܛܠܒ ܐܘ ܫܘܓܠܐ ܕܝ ܥܕܬܐ ܡܢܘܟ ܟܐ ܡܥܘܢܬ. ܢܫ̈ܐ ܠܟܐ ܛܠܒ ܐܘ ܫܘܓܠܐ ܕܐ ܚܓܐ ܡܢܘܟ ܟܐ ܡܥܘܢܬ. ܘܢܫ̈ܐ ܠܟܐ ܛܠܒ ܐܘ ܫܘܓܠܐ ܕܐ ܬܚܪܣܝܬܐ ܡܢܘܟ ܕܟܐ ܡܥܘܢܬ. ܥܡ ܕܟܬܣܐ إنسان ܡܥܕܪܢܐ ܓܠܒܐ ܛܒܐ ܣܘܪܝܝܐ ܣܐܬ، ܘܡܥܕܪܢܐ ܠܝ ܥܕܬܐ، ܘܡܥܕܪܢܐ ܠܐ ܫܘܓܠܢܐ ܕܝ ܣܘܪܝܝܘܬܐ، privat ܡܝ ܫܟܨܝܬܘܟ، ܗܬܐ ܙܢܓܢܐ ܓܠܒܐ ܝܐ، ܐܝܢܐ ܩܐ ܐܚܢܢ ܣܘܪ̈ܝܝܐ ܟܠܢ ܕܗܘܝܢܐ ܗܘܟܐ، ܟܕ ܗܘܝܢܐ ܡܪܐ ܠܝ ܣܢܝܩܘܬܐ ܕܟܬܠܢ ܗܪܟܐ ܒܝ ܓܠܘܬܐ ܟܠܗ̇، ܘܠܟ ܡܣܟܪܝܢܐ، ܘܠܟ ܕܝܒܝܢܐ، ܘܟܐ ܡܠܦܝܢܐ ܐܢܐ ܥܡܝܕܢ، ܘܒܚܝܐ ܕܐܕܝܘܡ ܚܝܝܕܢ، ܘܒܘ مستقبل ܕܘܬܣܬܢܐ، ܐܘ ܠܫܢܝܕܢ، ܘܐܝ ܥܕܬܝܕܢ، ܘܥܕܝܕܢ ܠܟ ܡܣܟܪܝ، ܘܥܠ ܐܘ ܡܝܕܢܐ ܟܐ ܡܫܟܪܢܐ ܠܘܟ ܓܠܒܐ ܐܚܘܢܐ ܕܢܝܐܝܠ، ܥܠ ܐܘ ܫܘܓܠܢܐ ܕܣܡܠܘܟ ܒܘ YouTube، ܒܝ ܚܨܪܐ ܕܥܝܣܐ ܕܢܚܐ، ܘܟܐ ܡܕܐܡ ܐܘ ܫܘܓܠܢܐ ܕܝܕܘܟ، ܟܐ ܡܫܟܪܢܐ ܠܘܟ ܓܠܒܐ، ܟܕ ܟܠܢܐ ܩܐ ܡܠܝܣܬܢܐ، ܐܝܢܐ ܩܕ ܚܕܐ ܒܘܪܕܐ ܠإنسان ܫܓܠܐ ܒܚܝܐ، ܛܘܬܪ ܡܕ ܚܕ ܡܘܒܠ ܟܡܝܘܢ ܕܘܪܕܐ ܥܠ ܐܘ ܩܒܪܝܕܐ ܝܐ، ܘܐܢܐ ܫܟܨܝ ܟܕ ܚܕ ܣܘܪܝܝܐ، ܟܐ ܡܫܟܪܢܐ ܠܘ ܫܘܓܠܢܐ ܕܝܕܘܟ ܓܠܒܐ ܡܐ ܟܠܗ ܠܒܝܕܝ، ܡܐ ܟܠܗ ܚܘܒܝܕܝ، ܡܐ ܟܠܗ ܚܝܠܝܕܝ، ܟܐ ܛܠܒܢܐ ܡܐ ܐܠܗܐ، ܐ ܨܠܘܬܐ ܕܐ ܩܕܝܫܐ ܕܫܓܠܗ ܟܠܗ ܠܐܠܗܐ ܒܝ ܐܪܥܬܐ، ܕܗܘܢ ܥܡܘܟ ܘܥܡ ܐܘ ܫܘܓܠܝܕܘܟ، ܕܠܐ ܡܫܘܫܬ، ܕܡܠܟܬ ܡܣܘܝܐ ܒܘ ܫܘܓܠܐ ܕܐܠܗܐ، ܘܒܘ ܫܘܓܠܐ ܕܝ ܢܫܘܬܐ، ܘܒܝ ܫܘܓܠܐ ܕܝ ܣܘܪܝܝܘܬܐ، ܘܬܘܕܝܐ ܠܘܟ ܐܚܘܢܐ ܕܢܝܐܝܠ. ܬܘܕܝ ܣܓܝ ܡܠܦܢܐ ܓܒܪܝܐܝܠ ܠܡܐ ܠܐ ܒܣܝܡܢܝ ܕܝܕܘܟ، ܟܡܫܟܪܢܐ ܐܠܘܟ ܕܡܬܦܟܪ ܠܘܟ ܐܘܟܐ ܐܒܝ ܘܕܕܥܐ ܠܘܟ ܠܝ. ܗܬܐ ܝܐ ܐܝ ܛܠܒܝܕܝ ܡܐ ܣܘܪ̈ܝܝܐ ܟܠܗ، ܟܠ ܡܢ ܕܡܦܪܓ ܥܠ ܐܝ ܚܨܪܬܐ، ܕܡܨܠܠ ܠܝ ܕܕܥܢ ܠܝ ܐܘܢܐ ܚܕܡܐ ܠܘ ܥܡܝܕܝ ܐܘ ܣܘܪܝܝܐ ܟܐ ܣܝܡܢܐ، ܘܐܘ ܡܝܕܢܐ ܟܠܗ ܐܕܝܥܬ ܘܟܘܕܥܬ ܠܗ ܡܩܐ ܬܥܒܘܝܐ ܘܟܘܕܥܬ ܠܗ ܡܩܐ ܐܘܢܐ ܠܒܝܟܘܢܐ ܘܡܩܐ ܫܘܓܠܢ̈ܐ ܣܟܬ ܠܝ، ܒܣ ܐܘܢܐ ܟܐ ܡܬܦܟܪܢܐ ܒܟܠ ܣܘܪܝܝܐ ܐܝܟܐ ܕܟܬ ܝܐ ܒܒܪܝܬܐ، ܟܐ ܡܪ ܚܕ ܦܘܠܘܣ ܫܠܝܚܐ ܟܐ ܡܪ ܐܘܢܐ ܥܡ ܟܠ ܥܡܐ ܗܘܝܢܐ ܚܕܘܬܝܗܝ، ܐܘܢܐ ܟܐ ܒܥܢܐ ܐܝܟܐ ܕܟܝܬܐ ܣܘܪܝܝܐ ܕܚܘܪ ܒܐܝ ܚܨܪܬܐ ܕܗܘܐ ܦܨܝܚܐ ܕܚܘܙܐ ܡܝܕܐ ܡܕܝܕܗ ܐܘ ܐܗܠ ܡܕܝܕܗ، ܘܐܘ ܢܝܫܝܕܝ ܗܬܐ ܐܘ ܠܫܢܐ ܣܘܪܝܝܐ ܕܡܝܒܪܒܙ ܘܕܙܘܝܕ ܘܡܝ ܚܘܒܝܕܝ ܟܐ ܣܝܡܢܐ ܐܘ ܡܝܕܢܐ ܡܓܢ. ܬܘܕܝ ܘܦܘܫ ܒܫܠܡܐ. ܘܦܘܫ ܒܫܠܡܐ ܘܐܠܗܐ ܥܡܘܟ.